ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት 29 ኖቨምበር ሰነት 2023 ዱሉይ ለሀለ አክባር ልቀርብ እግልኩም። አድም ሳልሕ ሐሪሽ አና፣ ከክመ ልሙድ አርእስ አክባር። ፈሬዕ መራቀበት ሀይአት መንገፎ መዋሰላት ምድር ቀዋኒን ለአከይዶ ሰብ መካይን እግል ለአንቅስ ከድም። ቅብለት በሐር ቀያሕ አትናያት ፈዳብያም ርያድይን መስኡልየት ክል መዋጥን ክምሰልቱ ትሸርሐ። እት ሳዋ መሓደራት ዓፍየት እግል ደረሰ መድረሰት ዋርሳይ ይከአሎ ተሀየባ። ሕልፍ ኔቶ ሐርብ ዩክሬን እብ ሰዳይት ዐስከርየት ኬልሙ ክምሰል ሀላ ትሸርሐ። ኒጀር ምስል እትሓድ አውሮበ ለዐለ እግለ እትፋቅያት ክምሰል አብጠረቱ ትሸሬሕ። ቀዛ ቀድየት መትባዳል አሲሪን ተአተላሌ ህሌት። ምን አርእስ አክባር ዲብ ተፋሲሉ። ፈሬዕ መራቀበት ሀይአት ምድር መንገፎ መዋሰላት ምድር እብ ሰብ መካይን ወሰዋጌን ለትትርኤ ወዲብ ዘይድ መጽእ ለህሌት ኪደት ቃኑን እግል ልራቅብ ከድም ክምሰል ሀላ ሸርሐ። ሙዲር ለፈሬዕ አሰይድ በየነ ተስፈማርያም እግል ኤሪና እተ ለሀበየ ሐብሬ፣ ዲብ ሴዕ ወሬሕ ናይ ሰነት 2023 ምስል ናይ ሰነት 2022 ዲብ ልትርኤ ብዝሐ ናይለ እት መዓለን ለኢወዕለያ፣ እምበል እጃዘት መቶር ለቀየረያ፣ ዕልብ ለበደለያ ወናይ ሰነት ፈሐስ ለኢወደየ መካይን፣ ምን 13 ምእታይት ዲብ 108 ምእታይት ውሱካት ክምሰል ህለያ አብርሃ። እብ ዓመት እትሊ ወክድ እትሊ ኪደት መዋሰላት ለሻረከያ መካይን 774 ኮድ ሐቴ ለብእተን ክምሰልተን፣ ምነ ዲብ ሰነት 2022 እብ ክእነ ለመስል ኪደት ቃኑን ለትሸከያ እብ 44 ምእታይት ክምሰል ዜደያ እንደ ሐበረ፣ ሐድ 5 ሚልዮን ናቅፋ ቅራመት ክምሰል ደፍዐያ ወደሐ። ምን ወሬሕ ጃንዋሪ እስክ ወሬሕ ሰብተምበር ሰነት 2023 ዲብ መዋሰላት ሸዐብ ዲብ ሻቅያ ለአትረከበያ ኮድ ሐቴ መካይን ላተን 368 ክምሰል ትሸከያ ወ1.9 ሚልዮን ናቅፋ ክምሰል ትጃዘያ ወዐደደን ምነ ናይ ሰነት 2022 እብ 108 ምእታይት ክምሰል ዜደ ወደሐ። ዲበ ትትርኤ ለህሌት ኪደት ቃኑን ኮድ ሐቴ ወኮድ ሰለስ ምነ ዲብ አወላይት ደረጀት ለልትረተበ ክምሰልተን እንደ ሸርሐ፣ ዝያድ ነወል ለአድፈዐው ስሰ ሰብ ተካሲ ክል ምኖም ከ5000 ናቅፋ፣ እብ ዓመት 300,000 ናቅፋ ቅራመት ማል ክምሰል ገብአት እቶም ወእግል መደት ወሬሕ ህዬ ታርገቶም ክምሰል ከሩ ክምሰል ገብአ አፍሀመ። ዲብ ደንጎበ አሰይድ በየነ፣ ሰብ መካይን ወመደርሲን መዳርስ ስዋገት መካይን ለለህዩቡ ተእሂል ምን መክሰብ ወኬን እብ ወክድ ወአምር ለልትቀየስ እግል ልግባእ ትፋና። ፈሬዕ መራቀበት ሀይአት መንገፎ መዋሰላት ምድር ቃኑን ለከይድ መካይን ለራቅብ ወመትነፍዐት ጽርግያ ፈህሞም ክምሰል ዘይድ ለወዴ ፍሮዕ ቱ። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ፣ እግል አትናያት ዲብ ሐን መርከዝ ርያደት መረብ ሴቲት ለሸቁ መሐንብሰት ዲብ መዲነት ባጼዕ ዲበ ትነዘመት መናሰበት አትናያት ርያድይን ፈዳብያም መስኡልየት ክሎም መዋጥኒን ክምሰልቱ ሸርሐት። እተ ዲብ ዮም 28 ኖቨምበር ለገብአት ዓደት አሰይደ አስመረት፣ ኤረትርያ ዲብ ብድረ ዐጀላት ወአትሌቲክስ እብ ደረጀት ቃረት ወዓለም ትሰጅለ ለህሌት ዐቦት፣ ተአምርተ ናይላ መዓያ ለአሳሱ ወራታት ርያደት ክምሰልቱ ዲብ ሸሬሕ፣ ዲብ ሕማሴመ መትጃግራይት እግል ትግበእ ለሀለ እግለ አብካት ዐቢ ክምሰልቱ፣ ወዲበ ሐልፈያ አምዔላት ቅሩብ ዲብ ርዋንዳ ለአትረከበት ዐውቴ እንዴ ዘክረት ሐበረት። መስኡለት ቅስም ዓዳት ወርያደት አቅሊም ቅብለት በሐር ቀያሕ አሰይደ ዜነብ ዑመር እብ ጀሀታ፣ እግል ርያድይን ለገብአ አትናያት ፍገሪቱ ለትትሐመድ ሰበት ተ፣ እግል ተአተላሌ ዲብ ትትፋኔ ወራታት ሕማሴ ዲብ መዲነት ባጼዕ ሌጠ እንዴ ኢልትከለብ፣ ዲብ ክሉ ግንራሪብ በሐር ለቡ ድዋራት እግል ልትከደም እቱ አትፋቀደት። መመቅርሓይ ሽቅል መርከዝ ተእሂል ርያደት መረብ ሴቲት አሰይድ ተወልደብርሃን ተስፈጋብር ህዬ፣ አትናያት ርያድይን ምህም ሰበት ቱ፣ አተላላዩ እግል ልትደመን፣ ክለን ጀሃት መጅተማዕ ዶረን እግል ለአውፍያ ትላካ። እት ሰነት 1997 ለተአሰሰ መርከዝ ተእሂል ርያደት መረብ ሴቲት ዲብ አትሌቲክስ፣ ኮበሪት እግር ወሕማሴ ለሸቄ ናዲ ቱ። እት ሳዋ ገሽለት ኤችአይቪ ኤድስ እግል ሸነኮት ዲባ እግል ትግባእ ዲባ ትገብእ እድንያይት ውሕደት ዋጅብ ወመስኡልየት ነርፋዕ እበ ትብል ስቅራት ምን ዮም 20 እስክ ዮም 23 ኖቨምበር እግል ደረሰ መድረሰት ዋርሳይ ይከአሎ መሓደራት ዓፍየት ተሀየበ። ለመሓደራት ዲብ አስባብ አግቡይ ዳፍዖት ወመሻክል ኤችአይቪ ኤድስ፣ ጽጋዕ፣ ቲቢ ወወለፍ ሰጃይር፣ ትምባክ ወከምረት ለአተንከበ ዐለ። እት እስብዳልየት ሳዋ መስኡል ፈሬዕ ሕማማት ከርስ ካፕቴን ዐንደብርሃን ተስፋሚካኤል፣ መላርየት እበ ከስስ ዲበ ሀበየ ሐብሬ፣ ምነ ዲብ ዐለምነ ለህለው ቄትለት ወመብቅየት ሕማማት ክምሰልቱ እንደ ሐበረ፣ ለወጅብ መትደጋግ ወአብሳር መዳፍዐት ሐቆ ወዴነ እሉ፣ ላኪን እብ ቀሊል ሐን መራቀበት እግል ልእቴ ክምሰል ቀድር አብርሃ። እት ውዛረት ዓፍየት ምን መክተብ መራቀበት ሕማም ኤችአይቪ ኤድስ ብርሃነ ገብረየሱስ እተ ሀበየ ሐብሬ፣ እት ኤረትርያ ፈድላ ዲብ ዘይድ መጽእ ለሀላ ፈሀም መጅተማዕ ቅያስ ዐደዮ ዲብ ነቅስ ክምሰል መጽአ ወለሕማም ኩሉ ረአሱ እግል ልስረት ህዬ ልትከደም ክምሰል ሀላ አፍሀመ። ምን መክተብ አትፋዝዖት ወሐብሬ ውዛረት ዓፍየት አሰይድ አማኑኤል ግርማጼን እብ ጀህቱ፣ ኩሉ ወለፍ ለአሰብብ ሰጃይር ክም ከረ ሓጃት ክም ከረ ከምረት፣ ትምባክ፣ ሰጃይር፣ ዲበ ዓፍየት ለለመጽአ መደረት እብ ተፋሲል እንደ ቀደመ፣ ሸባብ ምን ስናቶም ደለ ሰኔት ሌጠ እንደ ነስአው መስተቅበሎም እግል ለአድምኖ ወምነ ኢለአትሐዜ ወለፍ እግል ልትጀመሎ ተሐሰበ። እት መዲነት አፍዐበት፣ ደሐን እም ወጅናሀ ደማነት ክሉ መጅተማዕ ተ እበ ትብል ስቅራት ዲብ ሐን ሓለት ራዕዮት እም ወጅናሀ ዲብ ምዴርያት አፍዐበት፣ ናቅፋ ወቅሮራ ለረከዘ መሕበር ጎማት ዲብ ዮም 26 ኖቨምበር ገብአ። መስኡል ፈረዕ ዓፍየት አቅሊም ቅብለት በሐር ቀያሕ ዶክቶር ሄኖክ ተክኤ፣ እማት ዲብ ወክድ ወሊድ ወዕምስና ሐቆሁ ለመጽእ መሻክል እግል ልሳድፈን ሰበት ቀድር፣ ዝያድ መራዐየት ክምሰል ተትሐዝየን እንደ ሐበረ፣ እብ ሰዳይት ሰብ መቅደረት ዓፍየት ሐቆመ ወልደያ ዓፍየት ርሐን ወጅናሀን ደማነት ሰበት በ እግል ልትከደም እቱ ትፋና። መስኡል ውሕደት ዓፍየት ዓይላት ወመዕያ አሰይድ ዘድንግል ጎርጎርዮስ እብ ጀህቱ፣ ልጃን ደሐን እም ወጅናሀ እበ ወድያሁ ካድም ለበዝሐየ እማት ዲብ ወክድ ዕምስና ወወሊድ ሰዳይት ዓፍየት ረክበ ሰበት ህለያ፣ ሞት እማት ዲብ ነቅስ ክምሰል መጸት እንደ ሐበረ፣ ሀደፍለ መሕበር ጎማት ለሀለ ቀድያት ተሐድያት እንዴ ትፈረገ፣ ሕሉል ወአፍካር እግል ልትባሰር ክምሰልቱ ሸርሐ። እም ዲብ ወክድ ዕምስነ ምን ገብእ፣ ምን ልውሕድ ሰማን ዶል ፍሑሳት እግል ቲደ ክምሰል ወጅብ ለሸርሐ መስኡል ክዳማት ወሊድ ወዓይላት አሰይድ ሙሰ ኑር ሕሴን ህዬ፣ ዲብ አብያት እግል ልትፈረጃ ለወጥነ እማት አርወሐተን ወአርወሐት ዓሉቀን ዲብ ብቆት ክምሰል ካርያ እግል ልፍሀመ ክምሰል ወጅበን አብርሀ። እተ መሕበር ጎማት ዲብ አፍዐበት ወናቅፈ ለህለያ ልጃን መራዐየት እም ወጅናሀ እግል ለትወቀለት ሰዳይት ሕክምና ለጋይሰ ዐመሲ እግል እብ እቅትሳድ እት ሳድያ ሸዐብ እንዴ ነዘመያ ዲብ ብንየት ዐመሲ ለጸንሐ ዲቡ መራክዝ ወዐመሲ ፍሑሳት እግል ሊደያ ዲብ መአሰሳት ዓፍየት እግል ልትፈረጃ አትፋዝዖት እት ወድያ ዶረን ቀድመ ክምሰል ህለያ፣ ብዝሐ ዲብ አብያተን ለወልደ እማት ነቅስ ክምሰል ሀላ፣ ብዝሔለ ሓለት ዓፍየተን ለታብዐ ዐመሲመ ህዬ ወስክ ክምሰል ሀላ ሸርሐ። እት ደንጎባ መሽተርከት መሐገዝ አላት ወመዋሰላት ወአግቡይ እተ ክምሰልሁመ ሪም ወኢፈሀም ዲብ ሕሳብ እንዴ አተው በራምጃት ሽቅል ሐዲስ ኤተነው። ምዲር ቅስም ከደማት እጅትማዕየት አሰይድ ረዘነ ፍስሐ እተ ቀደመ ከሊመት ካቲመ፣ አተላላይ መጅተማዕ እግል ልትአከድ፣ ደሐን እም ወጅናሀ አከዶት ምህም ክምሰልቱ እንዴ ሐበረ፣ ዐመሲ መራዐየት ወመታብዐት ዓፍየት እግል ሊደያ ምን ወሊድ እት አብያት ህዬ እግል ልትሓፈዛ ላለአትሐዘ ሰዳይት እግል ትግበእ እግለን አተንብሀ። ልጃን መንገፎ እም ወጅናሀ ዲብ ናቅፋ ዲብ ሰነት 2026 ወዲብ አፍዐበት ህዬ ዲብ ሰነት 2017 ክምሰል ተአሰሰ ልትአመር። እት አቅሊም ዐንሰበ ምን ወሬሕ ማርስ እንደ አንበተት ዲብ መጃል ዓፍየት ምስል መዓያ ለትገብእ ጎማት ወጌማም ዲብ ዐቦት ፈዛዐት ወመሻረከት ፍገሪት ትትረከብ ምነ ክምሰል ህሌት ሸርሐ። እት እዳረት ደዋዬሕ ጀንገሬን እተ ገብአት ህድግ መስኡል ከደማት ዓፍየት ዲብ ምዴርየት ሐመልማሎ ኔርስ ኤልያስ የማኔ ለትሰርገለ ወራታት ሕበር እንደ ትቀየመ፣ ለሸቅዉ በራምጅ ገጽ ቀደም እግል ልሄርር ለሰዴ አራእ እግል ልትረከብ ምኑ ክምሰል ነፍዕ ሸርሐ። እተ ትቀደመ ተቃሪር ዲብ ሰነት 2023 ምነ ተኤተነ ስታቲባት ሽቅየት ዐመሲ ለጸንሐ ዲቡ መራክዝ ታየኖት፣ ሓድረት ሓለት ምስትርሓት፣ መሓደራት ወአትፋዝዖት ዓፍየት ወብዝሐ ዲብ መአሰሳት ዓፍየት ለወልደ እማት እግል ሊዚድ፣ ሽቅየት ለብእቱ ወራታት ምስል መዓያ እበ ገአት መዓወነት ሰኒ ክምሰል ሄረረ አብርሃ። እምበል እሊመ፣ መራዐየት ቀደም ወግረ ወሊድ ዲብ ዕያደት ዝያድ 50 ምእታይት ዕልብለ ዲብ መራክዝ ዐመሲ እንዴ ሰክናያ ላልትፈረጃ ህዬ 45 ምእታይት ክምሰል በጽሐ ዲብ ልትሸረሕ፣ ፈሀም ምጅተማዕ ዲብ መትነፈዕ ዐመሲ ለጸንሐ ዲቡ መራክዝ እግል ሊዚድ ካድም ትሩድ ክምሰል ለአትሐዜ ትቀየመ። ምሽተረከት ዲብ ሀበው አራእ ክእነ ለመስል በራምጃት ዲብ ፈረጎት መጋድዕ ልግበእ ወሐል ለለአትሐዝዩ ቀድያት ፍገሪት ሰበት ቡ፣ እብ ትሉሉይ እግል ልግበእ ዲብ ልትፋነው ሕዳን አድውየት ሐል እግል ልግበእ እግሉ ወመትነፈዕ ምስትርሓት እግል ሊዚድ ፋነው። እት ምዴርየት ሀበሮ እዳረት ደዋይሕ ቃርዖበል እበ ገብአት ክእነ ለትመስል ህድግ፣ መስኡል ከደማት ዓፍየት ነርስ ሴድያይ ነርስ ፊልሞን ጎይትኦም፣ ሓለት መአሰሳት ዓፍየት ለአትከስስ ሐብሬ እንደ ሀባ፣ ሸዐብ መትነፍዖቱ ወመሻረከቱ እተ ክምሰልሁመ ዶሩ እግል ለአዚድ ትወሰ። ከበር እስትሽሃድ። ነፈር ክፈል ዴሽ 64 መናድል ገዲም ሜጀር ብርሃኔ ወልደገርጊሽ ተግባሩ፣ እበ ዐለ ዲቡ ሕማም ዲብ ዮም 28 ኖቨምበር ዲብ 78 ሰነት ዕምሩ አስተሽሀደ። እት ወሬሕ ጃንዋሪ 1975 ዲብ ቅዋት ሸዕብየት ተሕሪር ኤረትርያ ለፈግረ መናድል ብርሃኔ፣ ዲብ ወክድ ንዳል እግል ሕርየት ዲብ ዴሽ ቅታል፣ አምን ሰውረት፣ ሀይአት እቅትሳድ ወክም መደርስ፣ ሐቆ ሕርየት ህዬ ዲብ ሕሽመት ስያደት ወበራምጅ ብና ወጠን እግል ሸዐቡ ወወጠኑ እብ መትሰባል ለከድመ ምሕርባይ ቱ። ሜጀር ብርሃኔ ወልደገርጊሽ በዐል ፈራዕ ወአብ ሐምስ አጀኒት ቱ። ዓደት ቀብሩ ህዬ ማሌ 28 ኖቨምበር ዲብ መቅበረት ሹሀደ መንደፈራ ተመት። ክፈል ዴሽ 64 ዲብ እብ እስትሽሃድ ገዲም ምናድል ሜጀር ብርሃኔ ወልደገርጊሽ ተግባሩ ሐዘኑ ዲብ ሸሬሕ እግል ዓኢለቱ ፈተቹ ወናይ ንዳል መልህያሙ ኤማን ወሰብር ልተምኔ። ምን ተለፍዝዮን ኤረትርያ ሐቆለ መዐደይት ህዬ እብ አክባር ካርጅ አቀብለኩም። አክባር ካርጅ ሕልፍ ኔቶ። ሐርብ ዩክሬን እንደ አትራየማ ለሰበባ ከሳር አዳም ወማል እግል ቲዚድ ዶር ሜርሓይ ምነ ወዱ ለህለው ክምሰልቱ ለልትሐበር ሕልፍ ቅብለት አትላንቲክ ኔቶ፣ አንፋሩ ላተን ድወል ዲብ ዩክሬን ለነዳሀ ሰዳይት እግል ለአተላልያሀ ዳርከ ክምሰል ህለያ ትሸርሐ። አሚን ዓም ናይለ ሕልፍ ጄንስ ስቶልተንበርግ ዲብ ዮም 28 እት ብራስለስ ቤልጁም እተ ለገብአ እጅትማዕ ዲባ ቀደመያ ከሊመት፣ ዲብ ዩክሬን ለትትነደእ ሰዳይት ዐስከርየት ለአግዳ ደማነት አምን አንፋር ድወል እግል ትትአከድ ለሀደፈ ክምሰል ተ ሐበረ። ህቱ ለደግሽ ዲብ ወሬሕ ፌብርዋሪ ሰነት 2022 ምን ቀንጽ ወእንሰር አንፋር ድወል ናይ ዐስሮታት ቢልዮናት ዶላራት ሰዳይት ዐስከርየት ክምሰል ነድአያ ዲብ ሸሬሕ፣ ለሰዳይት ናይ አተላላይ መስኡልየት ክምሰል በንመ ሕቡር ህላ። እሊ እብ አሚን ዓም ኔቶ ልትሀየብ ለሀለ ሸሬሕ፣ እበ ሐርብ ጀሪ ለሕሌት ከሳር ማል ወአዳም ዲብ ሕሳብ ለይአተ ሰበት ቱ፣ ኔቶ ናይለ ደግሽ ጥሙሕ እግል ለሐቅቅ እግል ዩክሬን ወሸዐባ አረይ እግል ሊዴ አምም ክምሰል ሀላ ለመንጠቀት ምን ቅሩብ ለታብዖ ጀሃት ለሐብሮ። ጅምሁርየት ቼክ፣ ፖላንድ ወሃንጋሪ እግል ዩክሬን ለወድያሀ ሰዳይት ደማነት አምነን ዲብ ብቆት ለትካረ ክምሰልተ እንዴ ሐበረያ፣ እግል ለአብጥራሀ ለቀረረያ አንፋር ኔቶ ዲብ ገብአ፣ ዩጎዝላቭያመ ክእነ ለትመስል ምስዳር እግል ትንሰእ ክምሰል ቀድር ትሐብር ህሌት። ለደግሽ ምን ቀንጽ ወእንሰር አሜሪከ ሌጠ እግል ዩክሬን ዝያድ 45 ቢልዮን ዶላር ሰዳይት ዐስከርየት ምንመ ወዴት፣ አስክ እላ እብ ፍዕል ለአትረከበት ዐውተ ክምሰል አለቡ ተቃሪር ለሐብር። ላዋሽ እደይ ካርጅ ትትቃወም ለሕሌት ሕኩመት ኒጀር፣ ክርዐት ምን ቃኑን በረ ላቶም ላጅኢን እበ ከስስ ምስል እትሓድ አውሮበ ፍርምተ ለጸንሐት እትፋቅየት ክምሰል ተአበጥራ አተመረት። ለዲብ ሰነት 2015 ለትፈረመ እትፋቅያት መሻክላ ዲብ ሕሳብ ሰበት ይአተ ዲብ ፍዕል ክምሰል ኢወዐለት ለሸርሐት ሕኩመት ኒጀር፣ ዐዳ እበ እትፋቅየት ክምሰል ኢትትቀየድ ሕብርት ህሌት። ለእትፋቅየት ኒጀር እብ አርዳ እስክ አውሮበ ለልትዐደው ምን ቃኑን በረ ላቶም ላጅኢን እግል ትክረዕ ዲብ አካኑ ህዬ ሰዳይት ማል እግል ትግበእ እግላ ለትከምክም ክምሰል ዐለት ልትአመር። ምናተ ለእትፋቅየት እግል መትአታይ ካርጅ አርደት ለተአጣፌሕ ሰበት ተ፣ ምን መንፈዐተ መደረተ ክምሰል ተዐቤ ሕኩመት ኒጀር ተፍህም ጻንሐት ተ። እትሓድ አውሮበ ዲብ ክፍለት ሰነት 2023 ዲብ ኒጀር ሐቆ ለገብአ እንቅላብ ሕኩመት ዲበ ዐድ መኔዕ ክምሰል ቀረረት ልትአመር። እበ ምስዳር ለትቀጸበት ሕኩመት ኒጀር፣ ምስለ እትሓድ ለዐለት እግለ ዕላቀት እግል ትትገናሕ ክምሰልቱ ተሐዝር ጻንሐት ተ። ድወል ምውዳቅ ጸሓይ አፍሪቅያ መትአታታይ ወዘማተ ድወል ካርጅ እንዴ ትቃወመያ፣ ምስለ ድወል እትሓድ ለጸንሐት እግለን ናይ ዐስከርየት ወአምን እትፋቅየት ለአበጥረ ክምሰል ጸንሐያ ተቃሪር ለአፍህም። እስራኤል ወሐረከት ሐማስ ናይ ፈለስጢን ማሌ 28 ኖቨምበር እግል ሓምሳይት ኢነተን ዲበ ወደያሀ ወራታት ጠለቆት 42 ዝሆ ጽቡጣም ለዐለው አሲሪን ባደለያ። እብ አሳስ እሊ፣ እስራኤል አስረቶም ለጸንሐት 30 ፈለስጢኒ ትጠልቅ ዲብ ህሌት፣ ሐማስ ህዬ ዝሆ ጻብጠቶም ለጸንሐት 10 ውላድ እስራኤል ወክልኤ አዋልድ ታይላንድ ክምሰል ዐተቀት እሙር ህላ። ሐማስ አስክ እላ 61 እስራኤሊን ለብእቶም 81 ጽቡጣም ጠልቅ ዲብ ህሌት፣ እስራኤል ህዬ 180 ፈለስጢኒ እሱራም ክምሰል ዐተቀት ተቃሪር ለአፍህም። ዲብ ዮም 23 ኖቨምበር ለአትበጽሐት ናይ ዶሉ እትፋቅየት አብጠሮት ዘብጥ ወመትባዳል አሲሪን ወዝሆታት እግል መደት ክልኤ አምዕል ሐቆላ መደደት አስክ እላ ሳብተት ክምሰል ህሌትመ ልትአመር። እብ ጀህት ብዕደት ዲብ ቅጣዕ ቃዛ እባ ልትርኤ ለሀላ ሕማማት ዐደዮ፣ ምና እብ ለክፍ እስራኤል ለጀሬት ከሳር አዳም ለዘይድ መሻክል እግል ልሳድፍ ክምሰል ቀድር መነዘመት መጅልስ ቅራን ሕዝርት ህሌት። እብ ሰበብላ ሐድ 50 አምዕል ለአተላለ ለክፍ፣ ክሉ ሸዐብ ቅጣዕ ቃዛ ክምሰል ሸዕተራ ለሸርሐት መነዘመት መጅልስ ቅራን፣ ለትሸዕተረው እብ ሰበብ አከይ መናበረት እብ ዓመት ወመሓግዝ ደዋ ህዬ ፍንቲት ልትጀረሶ ክምሰል ህለው አፍሀመት። እተ ቅጣዕ እግል ልትሳረ ለቀድር ክም ከራ ፍጋር ለመስል ሕማማት ዐደዮ ልልዔ ሰበት ሀላ፣ እብ ሰበብ ኢረኪብ ደዋ ወአላት ህዬ ብዝሓም አንፋር አረይ ዲብ ገብኦ ልትረአው ክምሰል ህለው ለመነዘመት አተመረት። ለዛህረት ሐል ሻፍግ ኢረክበት ምን ገብእ፣ ዲበ ቅጣዕ ዕጹፋት ናይላ እበ ሐርብ ለጀሬት ሞት እግል ኢልምጸእ ልትፈረህ ህላ። እበ ምን ዮም 7 ኦክቶበር ለአንበተ ዘብጥ፣ ብንየት ተሕትየት ዓፍየት ቅጣዕ ቃዛ ክምሰል ደመረት ለተቃሪር ለመነዘመት ለአፍህም። ለክፍ እስራኤል አህዳፍ መደንየት ለአመመ ክምሰል ዐለ ለተቃሪር እብ ተውሳክ ዲብ ለሐብር፣ እብ ሰበቡ ዝያድ 15,000 ሰብ ደሐን ክምሰል ፈነው እሙር ሀላ። ሓይሳም ወሓይሳት አክባር እግል ሐልፌኩም፣ ገሌ ምን አርእሱ እግል እድገም እግልኩም። ፈርዕ መራቀበት ሀይአት መንገፎ መዋሰላት ምድር ቀዋኒን ለከይዶ ሰብ መካይን እግል ለአንቅሶ ከድሞ። ቅብለት በሐር ቀያሕ አትናያት ፈዳብያም ርያድይን መስኡልየት ክል መዋጥን ክምሰልቱ ትሸርሐ። እት ሳዋ መሓደራት ዓፍየት እግል ደረሰ መድረሰት ዋርሳይ ይከአሎ ተሀየበ። ሕልፍ ኔቶ ሐርብ ዩክሬን እብ ሰዳይት ዐስከርየት ኬልሙ ክምሰል ሀለ ተአመረ። ኒጀር ምስል እትሓድ አውሮፓ ለዐለ እግለ እትፋቅያት ክምሰል ተበጥሩ ትሸሬሕ። ቀዛ ቀድየት መትባዳል አሲሪን ተአተላሌ ህሌት። ሓይሳም ወሓይሳት ናይ ዮም ምሴት አክባር እትለ እንዴ አትመምኮ እሳረሕ ምንኩም። ምሴት ኬር ወበርከት ምስል ለተሌ በራምጃትና።